ກະຄອມເມັນນີ້ພີ່ນ້ອງເນາະ ມຶງນັ້ນແຫຼະຢາກໄດ້ເງິນນ້ອງໄປເປັນຂອງຕົວເອງ. ໂອ້ຍ ເຈົ້າເອົາສະໝອງສ່ວນໃດຄິດເນາະ ຜູ້ຄອມເມັນມານີ້ກະໄດ້. ເຈົ້າວ່າຜູ້ເກົ່າທີ່ວ່າຄິດ ທີ່ວ່າຄອມເມັນມາຕັ້ງແຕ່ຕອນແຕ່ກີ້ບໍ່ຈັກພີ່ນ້ອງເນາະ. ຄືເວົ້າຫັ້ນແຫຼະເນາະ ເລື່ອງເງິນ ໃຜແດ່ບໍ່ຢາກໄດ້? ເຮັດທຸກມື້ນີ້ເພື່ອຫຍັງ? ເຮັດວຽກໜັກທຸກມື້ນີ້ເພື່ອຫຍັງ? ຖາມວ່ານ້ອງພັດຊາຢາກໄດ້ບໍ່ເງິນ? ຢາກໄດ້ພີ່ນ້ອງເນາະ ເຮັດວຽກເຮັດງານທຸກມື້ນີ້ກໍເພື່ອເງິນນີ້ແຫຼະ. ເອົ້າ ເວົ້າຕົງໆຊະ ເພື່ອເງິນ. ໃຜບໍ່ຢາກໄດ້ເງິນເຮັດວຽກພີ່ນ້ອງເນາະ ແຕ່ວ່າ ຖາມວ່ານ້ອງພັດຊາຢາກໄດ້ກໍຢາກໄດ້ພີ່ນ້ອງເນາະ ແຕ່ວ່າມັນບໍ່ແມ່ນຂອງເຮົາ ເຮົາຊິເອົາມາເຮັດຫຍັງ? ເຮົາຊິເອົາມາເຮັດຫຍັງ? ຄືຜູ້ຫຼັກຜູ້ໃຫຍ່ເພິ່ນຍົກເລີກ ເພິ່ນກໍຊິເອົາໄປໃຫ້ນ້ອງພັດຊາໄປຊ່ອຍເຫຼືອຄອບຄົວອື່ນ ບໍ່ແມ່ນວ່າເພິ່ນຊິເອົາມາໃຫ້ນ້ອງພັດໄຊ. ຖ້າເຮົາເອົາເພິ່ນໃຫ້ນ້ອງພັດໄຊ ນ້ອງພັດໄຊກໍເອົາ ນ້ອງພັດໄຊກໍບໍ່ປະຕິເສດ. ແຕ່ວ່າອັນນີ້ເພິ່ນກໍບໍ່ໄດ້ໃຫ້ນ້ອງພັດໄຊເດ້ພີ່ນ້ອງເນາະ ນອກຈາກວ່າເພິ່ນໃຫ້ນ້ອງພັດໄຊເຕີມນ້ຳມູກນ້ຳມັນ ເພິ່ນກໍໃຫ້ຕ່າງຫາກ ນ້ອງພັດໄຊເອົາ. ເພາະວ່າທຸກມື້ນີ້ເຮັດກໍຄືເວົ້າພີ່ນ້ອງເນາະ ວ່າກໍເພື່ອເງິນຫັ້ນແຫຼະ ເຮັດວຽກເຮັດງານທຸກມື້ນີ້ກໍໄດ້. ຖາມວ່າເງິນຈຳນວນນີ້ນີ້ ມັນຫຼາຍບໍ່? ຖ້າຫາກວ່າສຳລັບຄົນທີ່ເພິ່ນມີ ມັນກໍບໍ່ຫຼາຍດອກເນາະ ແຕ່ສຳລັບຕົວນ້ອງພັດໄຊເອງນີ້ກໍວ່າຫຼາຍຢູ່ ແລະກໍຢາກໄດ້ຢູ່ ແຕ່ວ່າເພິ່ນບໍ່ໄດ້ໃຫ້ເຮົາ ເຮົາກໍຊິເອົາຂອງຄົນອື່ນມາເປັນຂອງຕົວເອງ ມັນກໍຄືຊິເປັນໄປບໍ່ໄດ້ພີ່ນ້ອງເນາະ ມັນຄືຊິເປັນໄປບໍ່ໄດ້ພີ່ນ້ອງເອີຍ. ນ້ອງພັດໄຊກໍເມື່ອຍກັບຄວາມຄິດຂອງຄົນພີ່ນ້ອງເນາະ ເລື່ອງຢາກໄດ້ ໃຜກໍຢາກໄດ້ຫັ້ນແຫຼະ ເງິນຄຳ. ບໍ່ແມ່ນວ່ານ້ອງພັດໄຊປະໝາດເງິນເດີພີ່ນ້ອງເດີ ເງິນສ່ຳນັ້ນພີ່ນ້ອງເນາະ ນ້ອງພັດໄຊຊິເອົາມາພໍໃຫ້ມັນທຸກໃຈເຮັດຫຍັງ? ເອົາມາໃຫ້ມັນພໍໃຫ້ຕົວເອງເປັນບາບເປັນກຳເຮັດຫຍັງ? ເອົາມາແລ້ວມັນເຮັດໃຫ້ນ້ອງພັດໄຊລວຍບໍ່? ເງິນນັບໝື່ນບາດ. ບໍ່ແມ່ນວ່າຕັ້ງເວົ້າເດີພີ່ນ້ອງເດີ ບໍ່ແມ່ນວ່ານ້ອງພັດໄຊໝິ່ນເງິນນ້ອຍຄອຍວາດສະໜາເນາະ ເງິນສ່ຳໝື່ນບາດ ຖ້າວ່າເຮົາມາຊື້ກິນບໍ່ເກີນ 3 ມື້ກໍເບິດແຫຼະ. ອັນນີ້ເວົ້າຄວາມຈິງພີ່ນ້ອງເນາະ ສຳລັບຄົນທີ່ເພິ່ນບໍ່ມີມັນກໍຫຼາຍຢູ່ ແຕ່ວ່າສຳລັບຄົນທີ່ເພິ່ນມີມັນກໍບໍ່ຫຼາຍ ແຕ່ສຳລັບນ້ອງພັດໄຊກໍວ່າກໍບໍ່ໜ້ອຍກໍບໍ່ຫຼາຍພີ່ນ້ອງເນາະ. ແຕ່ກໍຫາຍາກຢູ່ທຸກມື້ນີ້ເງິນໝື່ນກໍໄດ້ເນາະ ແຕ່ວ່ານ້ອງພັດໄຊບໍ່ເອົາມາເປັນຂອງຕົວເອງແນ່ນອນ ຖ້າວ່າເພິ່ນບໍ່ໃຫ້ພີ່ນ້ອງເນາະ. ອັນນີ້ກໍຝາກສຳລັບຄົນທີ່ເພິ່ນຄອມເມັນເຂົ້າມາ ຈັກເພິ່ນເອົາສະໝອງສ່ວນໃດຄິດເນາະ. ເວົ້າມາແລ້ວເມື່ອຍນຳພີ່ນ້ອງ. ໄມ່ມີສັນຍານ. ຖ່າຍກັນຕອນໃດນີ້ເນາະ. ເອົ້າ ພີ່ນ້ອງເອີຍ ພໍດີວ່າຫາກະແປງແອແລ້ວ ແອນ້ຳມັນຢົດພີ່ນ້ອງເນາະ ນ້ຳມັນຢົດເຂົ້າທາງໃນພີ່ນ້ອງເອີຍ. ເບິ່ງໃນຢູທູບເພິ່ນຄືວ່າແບບສາຍນ້ຳມັນຕັນບໍ່ ແບບນ້ຳເສຍນະພີ່ນ້ອງເອີຍ ບ່ອນນ້ຳເສຍມັນຕັນແລ້ວມັນເຮັດໃຫ້ນ້ຳຢົດຢູ່ໃນພີ່ນ້ອງເອີຍ ກໍນ້ຳມັນຮົ່ວຫັ້ນແຫຼະພີ່ນ້ອງເນາະ. ເມື່ອຍພີ່ນ້ອງເອີຍ ໄປວຽກເບິດມື້ເບິດເວັນແຕ່ເຊົ້າຈົນຄ່ຳພີ່ນ້ອງເນາະ. ໂຊມແຮງເລີຍຊ່ວງນີ້ ໜ້າຕາ ດຳພີ່ນ້ອງເອີຍ ດຳແຮງເລີຍ ບໍ່ ແຂນຂາແຮງດຳ. ຢ່າມັນພີ່ນ້ອງເນາະ ດຳກະດີກວ່າບໍ່ມີວຽກເຮັດພີ່ນ້ອງເອີຍເນາະ. ຄັນບໍ່ມີວຽກເຮັດກະບໍ່ມີເງິນໃຊ້ພີ່ນ້ອງເອີຍ ບໍ່ມີເງິນໃຊ້ ແຮງຊິຄິດຫຼາຍ ແຮງຊິເມື່ອຍກວ່າເຮັດວຽກພີ່ນ້ອງເນາະ. ເອົາ ກາບທັກທາຍສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເດີພີ່ນ້ອງເດີ ວ່າຊິຢູ່ຝັ່ງລາວ ຝັ່ງໄທ ແລະກະຢູ່ທາງຕ່າງປະເທດນຳເນາະ. ກະຍິນດີຕ້ອນຮັບເຂົ້າສູ່ຊ່ອງສາຍກົກສາຍບຸນ ເພື່ອພົບພໍ້ກັນກັບນ້ອງພັດໄຊອີກແລ້ວພີ່ນ້ອງເອີຍ. ໂອ້ຍ ຄືໜາວແທ້ນີ້ ເປີດ 27 ຍັງໜາວພີ່ນ້ອງເອີຍເນາະ. ເອົາ ພົບພໍ້ກັນກັບນ້ອງພັດໄຊ ຕອນນີ້ກໍເປັນເວລາ ໂອ້ ຊິ 10 ໂມງແລ້ວພີ່ນ້ອງເນາະ. ຫາກະແລ້ວວຽກ ອາບນ້ຳອາບໃນແລ້ວພີ່ນ້ອງເອີຍ. ພໍດີວ່າມີແນວມາເວົ້າ ມີເລື່ອງມາເວົ້າແດ່ ມື້ນີ້ກໍໄດ້ພີ່ນ້ອງເນາະ. ມານັ່ງຄລິບຕອນເດິກໆດື່ນໆ ທີແລກກໍຊິບໍ່ເຮັດແຫຼະພີ່ນ້ອງເນາະ ແຕ່ວ່າພໍແບບໄປເບິ່ງຄອມເມັນ ໄປອ່ານ ບາງຄົນກໍເພິ່ນບໍ່ເຂົ້າໃຈ ບາງຄົນກໍນັ້ນນີ້ ນູ່ນນັ້ນນີ້ພີ່ນ້ອງເນາະ. ເອົາ ບາງຄົນກໍຖາມກັນເຂົ້າມາວ່າເປັນຈັ່ງໃດ ອາການແມ່ນ້ອງພັດໄຊເນາະ ເພິ່ນໄປກວດແລ້ວບໍ່ ຄືວ່າແນວໃດ ເພາະວ່າເພິ່ນກໍລຸ້ນນຳຢູ່ພີ່ນ້ອງເນາະ. ມື້ທີ່ວ່ານ້ອງພັດໄຊແຈ້ງບອກເພິ່ນ FC ວ່າແມ່ນ້ອງພັດໄຊເພິ່ນຊິໄດ້ຜ່າຕັດຫັ້ນນະພີ່ນ້ອງເອີຍ. ກະມື້ວັນຫຍັງ ວັນທີ 7 ບໍ່ ຄືທີ 8 ກີ້ນີ້ ທີ່ວ່າແມ່ນ້ອງພັດໄຊເພິ່ນໄປມຸກ ຂ້າມໄປມຸກອີກຫັ້ນແຫຼະພີ່ນ້ອງເນາະ. ເພິ່ນໄປກວດ ທີແລກວ່າໄປກວດຫັ້ນແຫຼະ ໄປຫຍັງຄືນ ແຕ່ວ່າໝໍເພິ່ນໃຫ້ໃບນັດມາແທນພີ່ນ້ອງເນາະ. ເພິ່ນວ່າໄປ ເວົ້າງ່າຍໆຄືໄປເອົາໃບນັດມາໄວ້ວ່າຊັ້ນຊະພີ່ນ້ອງເນາະ. ກໍຄືຍັງບໍ່ໄດ້ຕວດພີ່ນ້ອງເອີຍ. ບັດນີ້ໝໍເພິ່ນນັດອີກວັນທີ 20 ປາຍເດືອນນີ້ແຫຼະພີ່ນ້ອງເນາະ ວັນທີ 20 ກາງໆ ວັນ 24 25 ມັ້ງ ປະມານນັ້ນພີ່ນ້ອງເນາະ. ກະລຸ້ນຢູ່ພີ່ນ້ອງເນາະ ທາງນ້ອງພັດໄຊກໍໄດ້ ກະລຸ້ນຄິດນຳແມ່ແດ່ພີ່ນ້ອງເອີຍເນາະ. ເພາະວ່າຖ້າຫາກວ່າເພິ່ນໄດ້ຜ່າຕັດອີກຮອບສາມນີ້ ຈັກຊິເຮັດແນວໃດພີ່ນ້ອງເນາະ. ກໍຄືເວົ້າຫັ້ນແຫຼະພີ່ນ້ອງເອີຍ ຄືແມ່ນີ້ກໍສ່ຳວ່າເສົາຫຼັກຂອງຄອບຄົວ. ຖ້າຫາກວ່າຂາດແມ່ໄປ ຄືວ່າຂາດພໍ່ໄປ ຜູ້ໃດຜູ້ໜຶ່ງນີ້ກະ ຮ້ານທີ່ວ່າເຮັດຢູ່ກໍຊິເປີດບໍ່ໄດ້ພີ່ນ້ອງເນາະ. ສົມມຸດວ່າແມ່ບໍ່ສະບາຍຊະ ແບບຊີ້ ແມ່ນ້ອງພັດໄຊໄດ້ໄປຜ່າຕັດໃຫຍ່ ຄືວ່າໄປຜ່າຕັດ ຮ້ານນີ້ຕ້ອງໄດ້ປິດອີກພີ່ນ້ອງເນາະ. ເພາະວ່າຫຼັກໆ ແມ່ເພິ່ນເປັນຄົນເຮັດປີ້ງເອືອບນັ້ນເອືອບນີ້ ສ່ວນພໍ່ນີ້ເພິ່ນຊິບໍ່ເປັນປານໃດ ເພິ່ນມີແຕ່ໜ້າທີ່ປີ້ງຂາຍຕຳນັ້ນນີ້ ແລ້ວກໍລົງຕະຫຼາດພີ່ນ້ອງເອີຍ. ຄືນ້ອງພັດໄຊນີ້ກະມີແຕ່ໄປຂາຍເຄື່ອງຊ່ອຍ ເຮັດວຽກນັ້ນນີ້ຊ່ອຍຊື່ ແຕ່ວ່າເປັນພວກແບບເອືອບ ພວກປີ້ງນັ້ນນີ້ຫັ້ນນະ ນ້ອງພັດໄຊກໍເຮັດບໍ່ເປັນພີ່ນ້ອງເອີຍ. ສົມມຸດວ່າຂາດພໍ່ໄປ ສົມມຸດວ່າພໍ່ເປັນໄຂ້ແບບຊີ້ນະ ຄືພໍ່ບໍ່ສະບາຍນີ້ກະເປີດຮ້ານກໍຍາກຄືກັນພີ່ນ້ອງເນາະ ກໍຊິບໍ່ໄດ້ຄືກັນພີ່ນ້ອງເອີຍ. ເອົາງ່າຍໆ ຖ້າຫາກວ່າຂາດຜູ້ໃດຜູ້ໜຶ່ງໄປກະມັນກໍຊິເປີດຮ້ານບໍ່ໄດ້ວ່າຊັ້ນຊະ ເອົາສັ້ນໆເນາະ. ຜູ້ໃດເຊັນມາ ບ່າວນິວເຊັນມາຫຍັງເນາະ ໜຶ່ງເດີພີ່ນ້ອງເດີ. ໃຊ່ ຟັງບໍ່ໄດ້ ສັນຍານບໍ່ຢາກແຮງ. ແສນໜຶ່ງກຳໄລ 50 ອັນນີ້ຈະຂາຍ 60,000 ຄືເກົ່າ. ໃຊ່ ຄືຟັງບໍ່ໄດ້ນີ້. ໂທລະສັບນີ້ຈັກລ້ວນເລີຍພີ່ນ້ອງເອີຍ ຈ້ຳບໍ່ໄດ້. ແສນໜຶ່ງກຳໄລ 50 ຄະແນນຈະໄປຂາຍທອງ 10,000 ຄືເກົ່າ. ເພິ່ນສົ່ງ ຂາຍທອງ 15 ກໍໄດ້ ຢູ່ຕະຫຼາດເຂົາຂາຍທອງ 15 ບໍ່. ເພິ່ນສົ່ງຂະໜົມ ຮູບຂະໜົມແມ່ເພິ່ນເຮັດມາໃຫ້ເບິ່ງພີ່ນ້ອງເນາະ. ໂອ້ຍ ເມືອເຮືອນໝູ່ຍັງອັນນັ້ນຢູ່ພີ່ນ້ອງເນາະ. ເພິ່ນວ່າມັນມີຢູ່ 100,000 ກຳໄລ 50 ຄະແນນຈະໄປຂາຍຖົງ 10,000 ຄືເກົ່າ. ໄປຂາຍຖົງ 15 ກໍໄດ້ ຢູ່ຕະຫຼາດກໍຂາຍຖົງ 15 ບໍ່. ອໍ ເປັນຂະໜົມທີ່ວ່າກິນມື້ເວັນນີ້ເດ້ພີ່ນ້ອງເນາະ ຂະໜົມທໍ້ ບ້ານເຮົາເອີ້ນຂະໜົມທໍ້ ຂະໜົມຫຍັງນີ້ແຫຼະພີ່ນ້ອງເນາະ. ທາງແມ່ບ່າວນິວເພິ່ນເຮັດຂາຍ ເພິ່ນເລີຍຈ້າວໃຫ້ນ້ອງພັດໄຊວ່າໄປຫ້ອຍຂາຍຢູ່ຮ້ານ ໃຫ້ແມ່ໄປຫ້ອຍຂາຍຫັ້ນນະພີ່ນ້ອງເອີຍ. 100,000 ໄດ້ກຳ ມັນມີຢູ່ 15 ຖົງ ມັນໄດ້ກຳໄລຢູ່ 50,000 ວ່າຊັ້ນຊະພີ່ນ້ອງເນາະ. ເອົາໄປໃຫ້ນ້ອງນ້ອຍຂາຍບໍ່ເນາະ? ໃຫ້ນ້ອງນ້ອຍນັ່ງຂາຍຢູ່ເຮືອນລາວ ແຄມທາງ ຍອກພໍໄດ້ຂາຍຢູ່ ບໍ່ຈັກປຸກຕູບຂຶ້ນນະພີ່ນ້ອງເນາະ. ໂອເຄ ໂອເຄ ຊັ້ນເອົາມາ 100,000 ກ່ອນກໍໄດ້ ເພາະເອົາມາລອງເບິ່ງກ່ອນ ອຸດໜູນຊ່ວຍເພິ່ນກ່ອນເນາະ ມາລອງເບິ່ງ. ແຕ່ວ່ານ້ອງພັດໄຊກໍມັກພີ່ນ້ອງເນາະ ມັກກິນຢູ່ ຂະໜົມແບບເພິ່ນເອົາມາກິນມື້ເວັນນີ້ກໍແຊບຢູ່ພີ່ນ້ອງເອີຍ. ເອົາ ມາ ເຂົ້າເລື່ອງກັນບັດນີ້ ກໍຄືມື້ນີ້ເນາະ ມີເລື່ອງມາເວົ້າ ກໍຄືເລື່ອງນ້ອງສາຍຟ້ານັ້ນແຫຼະພີ່ນ້ອງເນາະ. ຫຼັງຈາກທີ່ນ້ອງພັດໄຊລົງຄລິບໄປ ທີ່ວ່າຜູ້ໃຫຍ່ເພິ່ນຍົກເລີກພີ່ນ້ອງເນາະ ເພິ່ນຍົກເລີກເລື່ອງໄຟເຂົ້າບ້ານນ້ອງສາຍຟ້າ ບຸນທະວີ ສອງພີ່ນ້ອງພີ່ນ້ອງເນາະ. ກະມີຫຼາຍໆຄົນ ຫຼາຍໆຄອມເມັນ ຄອມເມັນກັນເຂົ້າມາ ມັນກະມີທັງຄົນພ້ອມ ແລະກະມີທັງຄົນບໍ່ພ້ອມ. ແບບວ່າບາງຄົນກໍວ່າຍົກເລີກກໍດີແລ້ວ ເອົາໄປຊ່ອຍເຫຼືອຄອບຄົວທີ່ເພິ່ນທຸກຍາກກວ່ານີ້ ຄອບຄົວທີ່ເພິ່ນຍັງລໍຄວາມຊ່ວຍເຫຼືອຈາກທີມງານເຮົາພີ່ນ້ອງເນາະ. ແຕ່ບາງຄົນກໍວ່າ ຊ່ອຍແລ້ວຍົກເລີກເຮັດຫຍັງວ່າຊັ້ນພີ່ນ້ອງເນາະ ບໍ່ຍຸຕິທຳເລີຍ ຈັ່ງຊັ້ນຈັ່ງຊີ້. ກໍມີສ່ວນໜ້ອຍດອກ ໂຕຜູ້ທີ່ວ່າຊ່ອຍແລ້ວ ແລ້ວຍົກເລີກເຮັດຫຍັງ ແບບທາງລົບນະ ເພິ່ນນຳຄົນນຳໃດນີ້ແຫຼະພີ່ນ້ອງເອີຍ. ສ່ວນຫຼາຍກໍເພິ່ນກໍເຫັນດີນຳຢູ່ພີ່ນ້ອງເນາະ. ເບິ່ງດຽວນ້ອງພັດໄຊຊິມາຕອບຄອມເມັນສຳລັບບາງຄົນທີ່ບໍ່ເຂົ້າໃຈພີ່ນ້ອງເນາະ ແລ້ວກໍຊິມາອະທິບາຍໃຫ້ເພິ່ນຟັງ. ເບິ່ງເດີພີ່ນ້ອງເດີ. ຄືຄອມເມັນນີ້ພີ່ນ້ອງເນາະ ເພິ່ນຄອມເມັນມາວ່າ ຢູທູບເບີຈະມີຄວາມຈິງໃຈກັບນ້ອງສັກກີ່ຄົນ ທີ່ດູໆມາ ບ່າວພັດໄຊ ຫຼື ຊາຍກົກ ປ່ຽນໄປມາກ ທຳກັບນ້ອງແບບນີ້ ເຮົາທີ່ດູນ້ອງຢູ່ ໄມ່ຊອບຄຳພູດຄຳຈາຂອງຊາຍກົກເລີຍ ເຂົາປ່ຽນໄປມາກຈິງໆ ສົງສານສາຍຟ້າ ສັນທີ່ຕິດຕາມດູທຸກວັນ ເສຍຄວາມຮູ້ສຶກ ບ່າວພັດໄຊທີ່ພູດຈາໄມ່ເຂົ້າຫູແດກດັນເດັກໆ ຖ້າຢູທູບເບີຈະລວມຫົວກັນທຳຮ້າຍນ້ອງກໍຕາມສະບາຍນະ ແລ້ວແຕ່ທຸກຄົນຈະຄິດວ່າ ເດັກຕົວດຽວສ້າງດ້ວຍມືແລ້ວຈະລົບດ້ວຍຕີນ ກໍສຸດແທ້ແຕ່ພວກເຈົ້ານະ. ກະຊິວ່າແນວໃດດີພີ່ນ້ອງເນາະ. ປຶບ ປຶບ ແປັບໜຶ່ງເດີ ແປັບໜຶ່ງເດີ. ອມເມັນນີ້ພີ່ນ້ອງເນາະ. ເພິ່ນວ່າ ນີ້ບ່າວພັດໄຊມາດ້ວຍ ຊ່ວຍດູນ້ອງສາຍຟ້າ ມາທຳກັບຂ້າວກິນເອງ ໄມ່ເຫັນດື້ ແລະ ບ່າວພັດໄຊ ເບິ່ງພີ່ນ້ອງເອີຍ ຕຶບໆ ນິວໂທມາໜຶ່ງເດີ. ຮາໂລ ໂດຍ. ໂອ້ ເວົ້າມ່ວນແທ້ເອີຍ. ຖ່າຍຄລິບ. ຖ່າຍຄລິບບໍ່? ແມ່ນ ອັດຄລິບຢູ່. ໂອ້ ວ່າໃດນໍ ຂະຫຍັນລ້ຽງ. ວ່າຈັ່ງໃດນໍ? ຊິເວົ້າເລື່ອງນີ້. ມີວຽກບໍ່? ມີວຽກ ມີວຽກ. ໂອເຄ ດຽວປິດກ້ອງກ່ອນຊະ ແປັບໜຶ່ງພີ່ນ້ອງເນາະ. ໂອເຄ ພີ່ນ້ອງເອີຍເນາະ. ກີ້ນີ້ບ່າວນິວເພິ່ນໂທມາ ມີວຽກໜ້ອຍໜຶ່ງ ນ້ອງເອີຍ. ມາຕໍ່ກັນ ອ່ານຄອມເມັນພີ່ນ້ອງເນາະ ອ່ານຄອມເມັນ FC ຟັງກ່ອນພີ່ນ້ອງເອີຍ. ໃຊ້ຊ່ອງຂອງຜົວເມຍຄູ່ໜຶ່ງ ໂຈມຕີວ່ານ້ອງເງິນບອກໄມ່ຟັງ ຂີ້ກຽດ ຈົນຜູ້ໃຫຍ່ໃຈດີຍົກເລີກໄມ່ເອົາໄຟເຂົ້າບ້ານໃຫ້ສາຍຟ້າ ແລ້ວຈະເອົາອະໄລກັບເດັກທີ່ຂາດຄວາມອົບອຸ່ນ ຂະໜາດຄົນທີ່ວ່ານ້ອງຍັງອາໄສພໍ່ແມ່ກິນຢູ່ເລີຍ. ຕຶກ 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 ດຽວອ່ານໃຫ້ຟັງກ່ອນ ດຽວຄ່ອຍອະທິບາຍ. ຊ່ອງບ່າວພັດໄຊໄມ່ຊອບເລີຍ ວ່າສາຍຟ້າໄມ່ຈິງໃຈ. ເອົາ ພີ່ນ້ອງເອີຍເນາະ ເຂົ້າອ່ານຄອມເມັນ ແລ້ວກະຫຼາຍຄົນກະຫຼາຍວ່າພີ່ນ້ອງເນາະ ກະສ່ວນໜ້ອຍພີ່ນ້ອງເນາະ ທີ່ຊິເວົ້າ ພີ່ນ້ອງເອີຍ ສ່ວນຫຼາຍກະມີແຕ່ຄອມເມັນທາງທີ່ດີ ພີ່ນ້ອງເອີຍ. ເບິ່ງເດີພີ່ນ້ອງເດີ ແປັບໜຶ່ງ ແປັບໜຶ່ງ. ອ່ານຄອມເມັນໃຫ້ FC ຟັງອີກກ່ອນໜ້ອຍໜຶ່ງພີ່ນ້ອງເອີຍ ຄລິບນີ້ເດ້. ດີແລ້ວ ເຫັນດີດ້ວຍຈ້າ. ຫຼາຍຄົນກະວ່າພ້ອມເນາະ ປ່ອຍໃຫ້ແມ່ດູແລພວກເຂົາເຖາະ ຄຸນໄມ່ໃຊ່ຍາດຕິພໍ່ແມ່ພີ່ນ້ອງຂອງເຂົາ ພວກເຂົາຖືກຕາມໃຈ ຫຼື ອາຫານເງິນທອງດັ່ງຊ່ວຍຕົວເອງ. ຫຼາຍຄົນກໍວ່າ ເນັດຊ້າພີ່ນ້ອງເອີຍ. ໂອ້ຍ ໄປຕຶບໆ ເນັດກະຊ້າ. ໝຸນຕິວໆຢູ່ ຊິອ່ານຄອມເມັນ FC ຟັງນີ້ນະ ເພິ່ນຊິຕອບຄອມເມັນນີ້ນະ. ສັນຍານນັກສຶກສາ. ສັນຍານຊ້າພີ່ນ້ອງເອີຍ ແປັບໜຶ່ງເດີ ຂໍໂທດຂໍອະໄພນຳ. ໂອ້ຍ ສັນຍານກະໄດ້ພີ່ນ້ອງ ເບິ່ງແປງສັນຍານແປັບໜຶ່ງ. ໂອເຄ ມາພີ່ນ້ອງເອີຍ ແປງເນັດໄດ້ແລ້ວ ແລ້ວກະຄອມເມັນນີ້ເນາະ ເພິ່ນວ່າ ໃຄວ່ານ້ອງສາຍຟ້າ ໜຶ້ງຂ້າວກິນເອງໄມ່ເປັນ ມາດູຄລິບນີ້ເລັວ ເພິ່ນວ່າ. ຄລິບຫຍັງນໍບາດນີ້ ຂຽນກະບໍ່ຢາກຖືກ ອ່ານກະບໍ່ຢາກເຂົ້າໃຈພີ່ນ້ອງເອີຍເນາະ. ໃຜຊິເວົ້າ ໃຜເວົ້າວ່ານ້ອງສາຍຟ້າໜຶ້ງເຂົ້າກິນເອງບໍ່ເປັນພີ່ນ້ອງເນາະ. ນ້ອງພັດໄຊກະຄືວ່າບໍ່ໄດ້ເວົ້າວ່ານ້ອງເພິ່ນນີ້ໜຶ້ງເຂົ້າກິນເອງບໍ່ເປັນເດ້ພີ່ນ້ອງເນາະ. ມື້ວານນີ້ນ້ອງພັດໄຊກະເວົ້າວ່ານ້ອງສາຍຟ້າເພິ່ນຫາ ແມ້ແຕ່ເຂົ້າກິນເອງນີ້ນາ ເຂົ້າກິນໃສ່ປາກນີ້ເພິ່ນຍັງບໍ່ໜຶ້ງ. ນ້ອງພັດໄຊລະເວົ້າແບບນີ້ເດ້ພີ່ນ້ອງ ວານນີ້ເນາະ. ເພາະວ່ານ້ອງພັດໄຊໄປຫຼາຍຄັ້ງຫຼາຍຄາວ ຫຼັງຈາກທີ່ວ່າເຮືອນແລ້ວພີ່ນ້ອງເນາະ ຫຼັງຈາກເຮືອນແລ້ວ ຟັງຄັກໆເດີພີ່ນ້ອງເດີ. ສຳລັບຄົນທີ່ບໍ່ເຂົ້າໃຈຫັ້ນນະ ນ້ອງພັດໄຊບໍ່ໄດ້ເວົ້າເດ້ວ່ານ້ອງສາຍຟ້ານະໜຶ້ງເຂົ້າບໍ່ເປັນ ໜຶ້ງເຂົ້າກິນເອງ ເຮັດກິນເອງບໍ່ເປັນ. ນ້ອງພັດໄຊບໍ່ໄດ້ເວົ້າໂຕນີ້ເນາະ ເພາະວ່ານ້ອງພັດໄຊກະເຫັນຢູ່ເນາະ ວ່ານ້ອງເພິ່ນນະໜຶ້ງເຂົ້າກິນເປັນ ເຮັດກິນກະພໍເປັນ. ຜູ້ໃດເວົ້າວ່ານ້ອງເພິ່ນໜຶ້ງເຂົ້າບໍ່ເປັນ ເຮັດກິນບໍ່ເປັນ ຜູ້ໃດເວົ້າເນາະ? ໂອ້ຍ ພີ່ນ້ອງເນາະ ນຳມາດູຄລິບທີ່ນ້ອງໜຶ້ງຂ້າວນີ້ມາ. ມີຫຍັງອັນນີ້ພີ່ນ້ອງເອີຍ? ຍຸງ ໂອ້ຍ ອ່ານບໍ່ເຂົ້າໃຈພີ່ນ້ອງເນາະ. ເອົາ ດຽວຊິອະທິບາຍໂຕນີ້ກ່ອນຊະ. ຄືນ້ອງພັດໄຊບໍ່ໄດ້ເວົ້າວ່ານ້ອງສາຍຟ້າເພິ່ນນະໜຶ້ງເຂົ້າກິນເອງບໍ່ເປັນພີ່ນ້ອງເນາະ ໃຫ້ເຂົ້າໃຈຄັກໆ. ຄືນ້ອງເພິ່ນນະໜຶ້ງກິນເປັນ ແຕ່ວ່າຫຼັງໆມາ ຫຼັງຈາກທີ່ວ່າເຮືອນຊານແລ້ວພີ່ນ້ອງເນາະ ກະຄືຫຼາຍໆຄົນເຫັນ ນ້ອງພັດໄຊກະບໍ່ຢາກເວົ້າຫຍັງຫຼາຍພີ່ນ້ອງເນາະ. ນ້ອງເພິ່ນນະປ່ຽນໄປແຮງ ແມ້ແຕ່ເຂົ້າຊິກິນເອງ ເຂົ້າຊິກິນນີ້ນະ ໜຶ້ງແຕ່ລະມື້ຫັ້ນນະພີ່ນ້ອງເອີຍ ນ້ອງເພິ່ນບໍ່ໜຶ້ງ. ຄວາມໝາຍຫາ ບໍ່ແມ່ນວ່ານ້ອງເພິ່ນໜຶ້ງເຂົ້າບໍ່ເປັນເດ້ ນ້ອງພັດໄຊບໍ່ໄດ້ເວົ້າເດ້. ນ້ອງພັດໄຊແຄ່ເວົ້າວ່ານ້ອງເພິ່ນນະບໍ່ໜຶ້ງເຂົ້າ ບໍ່ໜຶ້ງເຂົ້າໃຫ້ນ້ອງໝານ້ອງແມວ ແລ້ວກະບໍ່ໜຶ້ງເຂົ້າໃຫ້ໂຕເອງກິນພີ່ນ້ອງເນາະ. ກະໃຫ້ FC ພິຈາລະນາເອົາເນາະ ວ່ານ້ອງພັດໄຊເວົ້າຄຳນີ້ອອກໄປບໍ່ ວ່ານ້ອງເພິ່ນນະໜຶ້ງເຂົ້າບໍ່ເປັນ. ນ້ອງພັດໄຊຄືວ່ານ້ອງພັດໄຊບໍ່ໄດ້ເວົ້ານະພີ່ນ້ອງເນາະ. ດຽວນ້ອງພັດໄຊຊິໄປເລື່ອນເບິ່ງຄລິບຄືນກະໄດ້ພີ່ນ້ອງເອີຍເນາະ. ຄືວ່າມື້ວານນີ້ນ້ອງພັດໄຊກະຄືວ່າບໍ່ໄດ້ເວົ້າອອກໄປພີ່ນ້ອງເອີຍ. ກະໃຫ້ FC ເບິ່ງເອົາຕົວຈິງຫັ້ນແຫຼະພີ່ນ້ອງເນາະ ວ່ານ້ອງເພິ່ນເປັນແນວໃດຫຼັງໆມາ ຫຼັງຈາກທີ່ວ່າເຮືອນຊານແລ້ວພີ່ນ້ອງເນາະ. ນ້ອງໆເພິ່ນເປັນຄົນດີ ເປັນຄົນນັ້ນບໍ່ພີ່ນ້ອງເນາະ ກະເບິ່ງເອົາຕົວຈິງຫັ້ນແຫຼະພີ່ນ້ອງເອີຍ. ເພາະວ່າຄືນ້ອງພັດໄຊນີ້ກະເມື່ອຍບອກເມື່ອຍເວົ້າແລ້ວພີ່ນ້ອງເນາະ ເຮົາກະຄິດວ່າເຮັດສຸດແຫຼະພີ່ນ້ອງເນາະ ສຸດແຫຼະພີ່ນ້ອງເອີຍ. ເຮົາກະເມື່ອຍສອນເມື່ອຍເວົ້າແລ້ວພີ່ນ້ອງເອີຍ ຂະໜາດຊິວ່າແນວໃດ ພໍ່ແມ່ເພິ່ນນະ ຜູ້ທີ່ເປັນພໍ່ເປັນແມ່ເພິ່ນກະຍັງບໍ່ເບິ່ງ ເຮົາກະເປັນໃຜ ຍາດຕິພີ່ນ້ອງກະບໍ່ແມ່ນ ແຄ່ຄົນ ຮູ້ຈັກກັນແບບວ່າ ກະຮັກແພງນ້ອງເພິ່ນສ່ຳນ້ອງຊາຍຄົນໜຶ່ງພີ່ນ້ອງເນາະ ແຕ່ວ່າເພິ່ນບອກບໍ່ຟັງ ຄືບຸນທະວີນີ້ແຮ່ງບໍ່ເວົ້າເຖິງເລີຍພີ່ນ້ອງເນາະ. ເຮົາກໍຄວນປ່ອຍແມ່ນບໍ່ລະພີ່ນ້ອງເນາະ? ຖ້າວ່າເພິ່ນບໍ່ຟັງແລ້ວ ເຮົາກໍຄວນປ່ອຍ ເຮົາກະປະໃຫ້ນ້ອງເພິ່ນເດີນຕາມທາງທີ່ເພິ່ນເລືອກພີ່ນ້ອງເນາະ. ນ້ອງເພິ່ນຢາກເປັນແນວໃດກະແລ້ວແຕ່ເພິ່ນແຫຼະພີ່ນ້ອງ ເພາະວ່າເພິ່ນເລືອກແລ້ວເດ້ ເພາະວ່າເຮົາກໍເມື່ອຍບອກເມື່ອຍເວົ້າແລ້ວພີ່ນ້ອງເນາະ. ກະສຸດແລ້ວແຕ່ພີ່ນ້ອງເອີຍເນາະ. ແຕ່ເຮົາກໍບໍ່ແມ່ນວ່າບໍ່ປະຖິ້ມດອກພີ່ນ້ອງ ແຕ່ນ້ອງພັນໄຊກໍຊິເບິ່ງຫ່າງໆ ພີ່ນ້ອງເນາະ ຊິຄອຍເບິ່ງຫ່າງໆ. ຖ້າຫາກວ່າມີຫຍັງທີ່ແບບວ່າເດືອດຮ້ອນ ອັນໃດທີ່ພໍເຮົາຊ່ອຍໄດ້ ນ້ອງພັນໄຊກໍຊ່ອຍຄືເກົ່າພີ່ນ້ອງເອີຍ. ກໍບໍ່ແມ່ນວ່າຊິປະຊິຖິ້ມ ຊິລືມນ້ອງໆເພິ່ນ ພີ່ນ້ອງ ກໍຊິຂຶ້ນໄປຈອບຢູ່ ແຕ່ວ່າດົນໆຊິຂຶ້ນໄປພີ່ນ້ອງເນາະ. ຄືເຫັນນັ້ນແຫຼະ ຄັນເຮົາຂຶ້ນໄປທຸກມື້ທຸກມື້ ແລ້ວນ້ອງໆເພິ່ນແຮ່ງແບບບໍ່ເຮັດຫຍັງເລີຍອະພີ່ນ້ອງ. ຄືຄວາມໝາຍທີ່ວ່າ ນ້ອງພັນໄຊເວົ້າວ່ານ້ອງເພິ່ນບໍ່ໜຶ້ງເຂົ້າກິນເອງອະ ຄືແບບວ່ານ້ອງເພິ່ນແບບ ຄືແບບທາງທີມງານຂຶ້ນໄປທຸກມື້ທຸກມື້ແຫຼະ ນ້ອງເພິ່ນ ນ້ອງສາຍຟ້າຫັ້ນນະເນາະ ແບບນ້ອງໆເພິ່ນນະ ເຂົ້າກໍບໍ່ໜຶ້ງ ຂອງກິນກໍບໍ່ເຮັດ ແບບຖ້າກິນແຕ່ນຳທີມງານ ແບບຊື້ໄປໃຫ້ກິນແບບຊີ້ນະ ພີ່ນ້ອງເອີຍ ປະມານນັ້ນ ຄວາມໝາຍທີ່ວ່ານ້ອງພັນໄຊຢາກເວົ້າ ພີ່ນ້ອງເນາະ. ແລ້ວບາດນີ້ທາງນ້ອງພັນໄຊກໍເລີຍຄິດວ່າ ຢາກໃຫ້ນ້ອງໆເພິ່ນຫາຮູ້ຈັກໜຶ້ງເຂົ້າໜຶ້ງນ້ຳກິນຢູ່ເອງ ເຮັດຢູ່ເຮັດກິນເອງ ເອົາຕົວລອດເອງ ພີ່ນ້ອງເນາະ. ກໍເລີຍວ່າບໍ່ໄດ້ຊູຂຶ້ນໄປ ພີ່ນ້ອງເອີຍ. ອີກຢ່າງເຮົາກໍໄປວຽກໄປງານຄົນລະທາງແດ່ ພີ່ນ້ອງເນາະ. ໃຫ້ເຂົ້າໃຈຄັກໆໄດ໋ ພີ່ນ້ອງເນາະ. ຜູ້ທີ່ຊິຄອມເມັນກໍໃຫ້ຟັງຄລິບ ເບິ່ງຄລິບຄັກໆ ບໍ່ແມ່ນຊິເບິ່ງປຶບຄອມເມັນປັບ ນັ້ນນີ້ ຍັງເບິ່ງຄລິບຍັງບໍ່ທັນຈົບຊ້ຳ ພີ່ນ້ອງເນາະ. ຖ້າສາຍບຸນ ແລະ ຜູ້ໃຫຍ່ໃຈບຸນຫາໃຫ້ກິນໃຫ້ໃຊ້ ກໍຈະໄມ່ຮູ້ຈັກຄວາມລຳບາກ ເຖິງໄມ່ທຳກໍມີກິນ ສອນແລ້ວທຳໄມ ສອນແລ້ວຍັງໄມ່ທຳ ກໍຄວນຖອຍອອກມາດູຫ່າງໆ ໃຫ້ຮູ້ຈັກຄວາມລຳບາກ ໄມ່ມີກິນຈະດູ. ແມ່ນຫຍັງເນາະ ຄອມເມັນນີ້ແບບນີ້ ແມ່ນຄວາມເພິ່ນຫຍັງເນາະ ຄືນ້ອງພັນໄຊຫາເຮັດແບບທີ່ເພິ່ນຄອມເມັນມາແບບນີ້ແຫຼະເນາະ ເພາະວ່ານ້ອງໆເພິ່ນຊິຖ້າກິນແຕ່ນຳຢູທູບເບີ ຖ້າກິນແຕ່ນຳຜູ້ໃຫຍ່ນີ້ ມັນກະເປັນໄປໄດ້ ແຕ່ກະມັນກະຊິບໍ່ໄດ້ຕະຫຼອດເນາະ. ນ້ອງພັນໄຊກໍເລີຍຄິດວ່າຢາກຖອຍອອກມາ ແລະ ເບິ່ງນ້ອງໆເພິ່ນຫ່າງໆ ວ່ານ້ອງໆເພິ່ນເປັນແນວໃດ. ຖ້າຫາກມີຢູທູບເບີຊ່ວຍເຫຼືອແລ້ວ ເພິ່ນຊິເອົາຕົວເອງລອດໄດ້ບໍ່ ເຮົາກໍຄວນເບິ່ງຫ່າງໆ ພີ່ນ້ອງເນາະ. ສາມສີ່ມື້ ຄືວ່າອາທິດໜຶ່ງຂຶ້ນໄປຈອບເທື່ອໜຶ່ງ ພີ່ນ້ອງເອີຍເນາະ ປະມານນັ້ນ ພີ່ນ້ອງເອີຍ. ແລ້ວກະຜູ້ນີ້ເພິ່ນວ່າ ສາຍບຸນໄມ່ຈິງ ຊ່ວຍແລ້ວຍົກເລີກ. ຊິວ່າແນວໃດ ພີ່ນ້ອງເນາະ ສາຍບຸນຈິງນີ້ແບບເພິ່ນເຮັດແບບໃດ ພີ່ນ້ອງເນາະ ເພາະວ່າເງິນ ຟັງຄັກໆ ພີ່ນ້ອງ ເງິນທີ່ຜູ້ໃຫຍ່ເພິ່ນຝາກມາໄວ້ ມັນບໍ່ແມ່ນເງິນນ້ອງພັດໄຊ ພີ່ນ້ອງເນາະ. ຄືນ້ອງພັດໄຊນີ້ແຮ່ງຢາກໃຫ້ນ້ອງສາຍຟ້າເພິ່ນໄດ້ ຢາກໃຫ້ນ້ອງບຸນທະວີໄດ້ພຸ້ນແຫຼະ ພີ່ນ້ອງເນາະ. ຄືບຸນທະວີນີ້ກໍຢາກຊື້ລົດຈັກໃຫ້ນ້ອງເພິ່ນພຸ້ນແຫຼະ ຖ້າວ່າເປັນເງິນນ້ອງພັດໄຊເອງ ພີ່ນ້ອງເນາະ. ໄຟນີ້ກໍຢາກໃຫ້ເອົາເຂົ້າໃຫ້ມື້ນີ້ມື້ອື່ນນັ້ນແຫຼະ ຖ້າວ່ານ້ອງພັດໄຊມີເງິນ ແລະ ເປັນເງິນຂອງນ້ອງພັດໄຊເອງນະ ພີ່ນ້ອງເອີຍ. ອັນນີ້ມັນເປັນເງິນຂອງຜູ້ຫຼັກຜູ້ໃຫຍ່ ມັນເປັນຄຳສັ່ງຂອງຜູ້ໃຫຍ່ ພີ່ນ້ອງເນາະ. ຖ້າຫາກວ່າເຮົາຊິຂັດຄຳສັ່ງເພິ່ນ ຄືວ່າບໍ່ເຮັດຕາມຄຳສັ່ງເພິ່ນ ມັນຜິດໃຈເພິ່ນມາເດ້ ເພາະເພິ່ນເປັນເຈົ້າຂອງເງິນ ເພິ່ນມີສິດທຸກຢ່າງ ພີ່ນ້ອງເນາະ. ເຮົາຜູ້ເປັນສະພານບຸນ ເຮົາກໍເຮັດໄດ້ແຄ່ຕາມຄຳສັ່ງເພິ່ນ ບໍ່ແມ່ນວ່ານ້ອງພັດໄຊບໍ່ຢາກຊ່ອຍເດ້ ພີ່ນ້ອງເນາະ ໃຫ້ເຂົ້າໃຈ ພີ່ນ້ອງເນາະ. ສຳລັບເງິນກໍຄືເຫັນທີ່ຜ່ານມາຫວ່າງອາທິດກ່ອນ ຍ້ອນວ່າຜູ້ໃຫຍ່ເພິ່ນຝາກເງິນມາໃຫ້ຢູທູບເບີຜູ້ໜຶ່ງ ແລະ ເພິ່ນບໍ່ເຮັດຕາມຈຸດປະສົງທີ່ວ່າຜູ້ໃຫຍ່ເພິ່ນຝາກມາຫັ້ນ ມັນກໍເລີຍເກີດບັນຫາກັນນັ້ນນີ້ ຈັ່ງຊັ້ນຈັ່ງຊີ້ ຈົນຜິດກັນ ຈົນໄດ້ເວົ້າຮອດໃນບົງໃນບ້ານ ພີ່ນ້ອງເນາະ. ກໍຄືຊິເຫັນ ພີ່ນ້ອງເອີຍເນາະ. ສະນັ້ນແລ້ວຄືນ້ອງພັນໄຊນີ້ບໍ່ແມ່ນເຈົ້າຂອງເງິນ, ເຮົາເຮັດຕາມໜ້າທີ່ ເຮັດຕາມໜ້າທີ່ພີ່ນ້ອງເອີຍ ໃຫ້ເຂົ້າໃຈເດ້. ຜູ້ໃດທີ່ ກໍໜ້ອຍສຸດແຫຼະທີ່ເພິ່ນຊິບໍ່ເຂົ້າໃຈພີ່ນ້ອງ ກໍຄືຄອມເມັນນີ້ແຫຼະ ເພິ່ນວ່າ ສາຍບຸນໄມ່ຈິງ ຊ່ວຍແລ້ວຍົກເລີກ. ນັ້ນກໍບໍ່ແມ່ນເງິນເຮົາພີ່ນ້ອງເນາະ, ມັນເປັນຄຳສັ່ງຈາກຜູ້ຫຼັກຜູ້ໃຫຍ່ເຈົ້າຂອງເງິນ ເພິ່ນບອກໃຫ້ຍົກເລີກ ເຮົາກໍຕ້ອງຍົກເລີກ. ເວົ້າຂໍໂທດນຳເດີພີ່ນ້ອງເດີເນາະ. ສົມມຸດວ່າເພິ່ນໃຫ້ເອົາເງິນສ່ວນນັ້ນໄປຝັງລົງດິນ ເຮົາກໍຕ້ອງໄດ້ເອົາໄປຝັງພີ່ນ້ອງເອີຍ. ໃຫ້ນ້ອງພັນໄຊເຮັດແນວໃດຊະເນາະ? ຊິໃຫ້ນ້ອງພັນໄຊຂັດເພິ່ນເນາະວ່າ ບໍ່ຍົກເລີກໄດ້ບໍ່ ນັ້ນນີ້ ມັນກະເປັນໄດ້ບໍ່ ເປັນໄປໄດ້ບໍ່ພີ່ນ້ອງເນາະ? ເພາະວ່າເພິ່ນເປັນເຈົ້າຂອງເງິນ ໃນເມື່ອເພິ່ນປ່ຽນໃຈ ເພິ່ນຢາກໄປຊ່ອຍຄອບຄົວອື່ນ ເຮົາກະບໍ່ມີສິດຫ້າມເພິ່ນເດ້ພີ່ນ້ອງເອີຍ. ເພາະວ່າຜູ້ຫຼັກຜູ້ໃຫຍ່ເພິ່ນກະເບິ່ງນ້ອງສາຍຟ້າ ໂອກາດສາມເທື່ອພີ່ນ້ອງເນາະ ສາມເທື່ອ. ນ້ອງພັນໄຊໄປບອກນ້ອງໆເພິ່ນ ໄປເຕືອນນ້ອງໆເພິ່ນວ່າ ຖ້າຫາກວ່າຊຸເຈົ້າຢາກໄດ້ໄຟຟ້າ ໃຫ້ຊຸເຈົ້ານີ້ເຮັດແບບນີ້ແບບນີ້ ແຕ່ວ່ານ້ອງໆເພິ່ນບໍ່ເຮັດຕາມຈຸດປະສົງທີ່ຜູ້ໃຫຍ່ບອກ ແລ້ວກະນ້ອງພັນໄຊໄປເຕືອນນ້ອງໆເພິ່ນ ນ້ອງໆເພິ່ນກໍຍັງເປັນຄືເກົ່າພີ່ນ້ອງເນາະ. ແລ້ວຊິໃຫ້ນ້ອງພັນໄຊເຮັດແນວໃດຊະພີ່ນ້ອງເອີຍ? ບໍ່ແມ່ນວ່າເຮົາບໍ່ບອກບໍ່ເຕືອນ ນ້ອງພັນໄຊໄປບອກສາມຄັ້ງນະ ໄປເຕືອນນະ ໄປບອກນະ ຍ້ອນວ່າຢາກໃຫ້ນ້ອງໆເພິ່ນໄດ້ພີ່ນ້ອງເນາະ. ເທື່ອທີໜຶ່ງກໍໄປບອກ ເທື່ອທີສອງ ເທື່ອທີສາມກໍບອກພີ່ນ້ອງເອີຍ. ບໍ່ແມ່ນວ່າຜູ້ໃຫຍ່ເພິ່ນຊິຍົກເລີກບາດດຽວໄດ້ພີ່ນ້ອງເນາະ. ອັນນີ້ເພິ່ນກໍເບິ່ງ ເພິ່ນເບິ່ງຕິດຕາມນ້ອງໆເພິ່ນມານີ້ດົນ ຕັ້ງແຕ່ຕອນແລກໆ ຕັ້ງແຕ່ກ່ອນຊິຊ່ອຍພຸ້ນແຫຼະພີ່ນ້ອງເນາະ. ຈົນຮອດທຸກມື້ນີ້ ຈາກເມື່ອກ່ອນນ້ອງສາຍຟ້າກັບນ້ອງບຸນທະວີນີ້ ກໍຍອມຮັບວ່ານ້ອງໆເພິ່ນນະເປັນເດັກດີ ເປັນເດັກດີພີ່ນ້ອງເນາະ. ແຕ່ວ່າພໍເຮືອນຊານແລ້ວແລ້ວ ບຸນທະວີນີ້ກໍຕິດໝູ່ ເວົ້າຕາມຄວາມຈິງ ບໍ່ແມ່ນວ່ານ້ອງພັນໄຊມາຂາຍນ້ອງເພິ່ນພີ່ນ້ອງເອີຍ. ນ້ອງພັນໄຊກໍເວົ້າຕາມຄວາມຈິງ ເວົ້າຕົງໆພີ່ນ້ອງເນາະ. ຄັນວ່າດີກໍວ່າດີ ບໍ່ດີເຮົາກໍວ່າບໍ່ດີພີ່ນ້ອງເອີຍ. ເພາະວ່າເຮົາຊິລັບຫູລັບຕາຊ່ອຍ ມັນກໍຄືຊິເປັນໄປບໍ່ໄດ້ພີ່ນ້ອງເນາະ. ທັງໆທີ່ເຮົາຮູ້ຢູ່ແກ່ໃຈວ່ານ້ອງໆເພິ່ນນີ້ເປັນແບບໃດ ແລະເຮົາຍັງຊິໃຫ້ຜູ້ໃຫຍ່ຊ່ອຍຕໍ່ບໍ່? ນ້ອງພັນໄຊເຮັດບໍ່ລົງພີ່ນ້ອງເນາະ. ທັງໆທີ່ເຮົາຮູ້ ເຮົາກໍວ່າເພິ່ນຖາມມາວ່ານ້ອງໆເພິ່ນນີ້ ຊ່ວງນີ້ນີ້ເປັນແນວໃດ? ນ້ອງພັນໄຊກໍບອກໄປຕາມຄວາມຈິງວ່າ ກໍຄືແມ່ເຫັນໃນຄລິບວ່ານ້ອງໆເພິ່ນນະກໍປ່ຽນໄປຫຼາຍ ເຮືອນຊານກໍບໍ່ປັດ ເຂົ້າຊິກິນເອງກໍຍັງບໍ່ໜຶ້ງ ເຮືອນກໍຮົກ. ເຂົ້າໃຈຢູ່ບໍ່ລະພີ່ນ້ອງເນາະ? ຄັນວ່ານ້ອງພັນໄຊເວົ້າແຮງ ເວົ້າບໍ່ມ່ວນ ກໍຕ້ອງຂໍໂທດຂໍອະໄພນຳ ເພາະນ້ອງພັນໄຊກໍເປັນຄົນເວົ້າແບບນີ້ພີ່ນ້ອງເນາະ. ເວົ້າສຽງບໍ່ມ່ວນ ເວົ້າຄົນສຽງແຂງກໍຍອມຮັບພີ່ນ້ອງເອີຍ. ບາງຄົນກໍບໍ່ມັກ ບາງຄົນກໍມັກພີ່ນ້ອງເນາະ. ເພາະວ່າເຮົາກໍເປັນໂຕຂອງໂຕເອງດີທີ່ສຸດພີ່ນ້ອງເອີຍ. ຈັກຊິວ່າແນວໃດພີ່ນ້ອງເອີຍ ນ້ອງພັນໄຊກໍໄດ້ເວົ້າມາແລ້ວປວດຫົວເຈັບຫົວພີ່ນ້ອງເນາະ. ນີ້ແຫຼະເພິ່ນວ່າເຮັດດີບໍ່ມີໃຜເຫັນພີ່ນ້ອງເນາະ. ແຕ່ກໍຢ່າ ນ້ອງພັນໄຊກໍເຊື່ອໝັ້ນໃນໂຕເອງເນາະ ເພາະວ່າເຮົາເຮັດຫຍັງເຮົາກໍຮູ້ຢູ່ແກ່ໃຈພີ່ນ້ອງເອີຍ. ດີຊົ່ວຢູ່ທີ່ຕົວທຳ ສູງຕ່ຳຢູ່ທີ່ທຳຕົວ ເພິ່ນເວົ້າຢູ່ພີ່ນ້ອງເນາະ. ຊິດີຊິຊົ່ວ ເຮົາກະຮູ້ຢູ່ແກ່ໃຈ ເຮັດໄປໂລດພຸ້ນເນາະພີ່ນ້ອງເນາະ. ປະມານນັ້ນພີ່ນ້ອງເນາະ. ເອົ້າ ບາງຄົນກໍວ່າ ຕໍ່ຄອມເມັນນີ້ພີ່ນ້ອງເອີຍ. ຄຸນພູດແຮງເກີນໄປ ສາຍຟ້າໄມ່ໄດ້ເປັນເດັກຂີ້ກຽດນະ ດູຕອນທຳບ້ານ ເດັກ 8 ຂວບ ດູເຂົາທຳງານຊ່ວຍຊ່າງ ຈະຂົນດິນ ຂົນອິດບລັອກ ຂົນແຮ່ ຂົນປູນ ຂົນນ້ຳ ມີແຕ່ຂອງໜັກໆທັງນັ້ນ ເຂົາທຳບ້ານຈົນເສັດ ເດັກຕົວແຄ່ນີ້ ຄຸນເປັນຜູ້ໃຫຍ່ທຳໄດ້ເທົ່າສາຍຟ້າໄໝລະ ຫຸບປາກຊະ. ນ້ອງພັນໄຊກໍຍອມຮັບວ່ານ້ອງໆເພິ່ນນະ ຕອນທີ່ເຮືອນຊານບໍ່ທັນແລ້ວ ກໍເກັ່ງ ເຮັດວຽກເຮັດງານນີ້ເກັ່ງ ຍອມຮັບພີ່ນ້ອງເນາະ. ບໍ່ໄດ້ເວົ້າວ່ານ້ອງໆເພິ່ນຫາເຮັດວຽກບໍ່ເປັນນັ້ນນີ້ ຄືຄວາມໝາຍຟັງຄັກໆແມ່ພີ່ນ້ອງເນາະ. ໂພດສຳລັບອັນນີ້ ສຳລັບຄົນທີ່ເພິ່ນບໍ່ເຂົ້າໃຈເນາະ. ຫຼັງໆທີ່ວ່າເຮືອນແລ້ວແລ້ວ ພີ່ນ້ອງເອີຍ ເຮືອນແລ້ວນັ້ນນີ້ແລ້ວ ເບິດທຸກສິ່ງທຸກຢ່າງ ແລະ ນ້ອງໆເພິ່ນນີ້ປ່ຽນໄປ ພີ່ນ້ອງເນາະ. ແຕ່ກີ້ຫັ້ນ ນ້ອງພັດໄຊຍອມຮັບວ່າສາຍຟ້ານີ້ເປັນເດັກນ້ອຍຄົນໜຶ່ງທີ່ວ່າເກັ່ງ ບຸນທະວີກໍເກັ່ງ ພີ່ນ້ອງເນາະ. ຍອມຮັບໄດ້ພີ່ນ້ອງເອີຍ ນ້ອງໆເພິ່ນນະເຮັດວຽກກໍເກັ່ງ ພຽງແຕ່ວ່າຫຼັງໆມາແລ້ວ ນ້ອງໆເພິ່ນນະອາດຊິແບບຕິດໂທລະສັບແດ່ ບຸນທະວີກໍຕິດໝູ່ແດ່ ແລະເຮັດໃຫ້ ເວົ້າຕາມຕົງຊະພີ່ນ້ອງ ເຮັດໃຫ້ເລີ່ມຂີ້ຄ້ານ ເລີ່ມຂີ້ຄ້ານ ເລີ່ມບໍ່ຢາກເຮັດຫຍັງເລີຍ ແມ້ແຕ່ເຂົ້າຫັ້ນແຫຼະ ຄືນ້ອງພັດໄຊເວົ້າວ່າ ແມ້ແຕ່ເຂົ້າຊິໜຶ້ງກິນເອງກໍຍັງບໍ່ຢາກໜຶ້ງອະ. ເອົາ ຜ່ານໄປພີ່ນ້ອງເນາະ. ນ້ອງພັດໄຊກໍເມື່ອຍພີ່ນ້ອງ ຄັນເວົ້າມາແລ້ວກະ ຄອມເມັນນີ້ພີ່ນ້ອງເອີຍ ຜູ້ໃຫຍ່ໃຈບຸນເຂົາດູຕະຫຼອດ ແຕ່ເດັກສອງຄົນນີ້ໄມ່ຂະຫຍັບ ເດັກຄົນອື່ນໆເຂົາຍັງຮູ້ຈັກຮັກສາຂອງແພງໆ ຂອງໃຊ້ ແຕ່ສອງພີ່ນ້ອງນີ້ໄມ່ຍອມທຳອະໄລເລີຍ ໄດ້ແຕ່ຫຼິ້ນເກມ ດຽວສາຍບຸນກໍເຂົ້າມາເອົາອາຫານມາປ້ອນໃຫ້ ໄມ່ຄິດທີ່ຈະພັດທະນາຕົວເອງ ເລື່ອງອະນາໄມຕົວເອງຍັງບອກເປັນຮ້ອຍລອບ ທັງໆທີ່ອາກາດຮ້ອນ ຮ້ອນລອບ ອ້າວ ຈະຕາຍ ນອນກັບໝາແມວ ຂົນໝາແມວ ສູດດົມເຂົ້າໄປ ເສື້ອຜ້າໃສ່ແລ້ວຖິ້ມຂວ້າງໄປເລື້ອຍ ໄມ່ສົມກັບຜູ້ໃຫຍ່ໃຈບຸນສະໜັບສະໜູນ ພັງໝົດທຸກຢ່າງ. ໂອ້ ຄຳນີ້ກະນ້ອງພັດໄຊຢາກໃຫ້ຈັກ 100 ໂປ້ນີ້ພີ່ນ້ອງເນາະ. ຄືຜູ້ຫຼັກຜູ້ໃຫຍ່ຜູ້ທີ່ເພິ່ນຊ່ອຍ ເພິ່ນແຮ່ງເບິ່ງຄັກ ເພິ່ນແຮ່ງເບິ່ງທຸກຄລິບພີ່ນ້ອງເນາະ. ເພິ່ນກະໂທມາຫານ້ອງພັດໄຊ ເພິ່ນກະເວົ້າແຫຼະພີ່ນ້ອງເນາະ ວ່າເພິ່ນກະເບິ່ງຕະຫຼອດວ່ານ້ອງໆເພິ່ນນີ້ເປັນແນວໃດ. ບໍ່ແມ່ນວ່າເພິ່ນບໍ່ໃຫ້ໂອກາດພີ່ນ້ອງເນາະ ຄືນ້ອງພັດໄຊເວົ້າຫັ້ນແຫຼະ ແມ້ແຕ່ເຄື່ອງທີ່ໃສ່ ນ້ອງໆເພິ່ນຍັງບໍ່ຊັກພີ່ນ້ອງເອີຍ. ຄືບຸນທະວີນີ້ເວົ້າຕາມຄວາມຈິງພີ່ນ້ອງເນາະ ຊ່ວງໜຶ່ງພີ່ນ້ອງເອີຍ ນ້ອງພັດໄຊໄປຫານ້ອງໆເພິ່ນຫັ້ນແຫຼະ ປ້າ ພີ່ນ້ອງເນາະ ຢູ່ໃກ້ບໍ່ໄດ້ເລີຍ ແບບກະໜັກເຕີບອະພີ່ນ້ອງ ໄດ້ກິ່ນແຕ່ເຄື່ອງແບບກິ່ນເຄື່ອງບໍ່ຊັກຫັ້ນນະພີ່ນ້ອງ. ຜູ້ໃດທີ່ແບບອັນນັ້ນຊິເຂົ້າໃຈພີ່ນ້ອງເອີຍ. ໂອ້ ນ້ອງພັດໄຊກໍຈົນເວົ້າ ມື້ນັ້ນເວົ້າໃນກ້ອງເລີຍວ່າ ບຸນທະວີອາບນ້ຳຢູ່ບໍ່? ບໍ່ໄດ້ອາບນ້ຳຈັກມື້ແຫຼະວ່າ ເຄື່ອງຊັກຢູ່ບໍ່? ນ້ອງພັດໄຊກໍຖາມເລີຍພີ່ນ້ອງເອີຍ ວ່າກິ່ນມັນແຮງອີ່ຫຼີເດ້ພີ່ນ້ອງເນາະ. ເພາະວ່າຄືນ້ອງພັດໄຊນີ້ກໍຮູ້ເບິດວ່ານ້ອງໆເພິ່ນເປັນແນວໃດພີ່ນ້ອງເອີຍ. ອັນນີ້ເຮົາກະ ແຕ່ວ່າມັນກະຜ່ານມາແລ້ວ ແຕ່ເຮົາກະບໍ່ຢາກເວົ້າຫຍັງຫຼາຍ. ແຕ່ນີ້ກະຫຼາຍແລ້ວ FC ເພິ່ນກະຄືຊິລຳຄານແຫຼະ ແຕ່ນີ້ກະໄດ້ພີ່ນ້ອງເນາະ. ນ້ອງພັດໄຊກະພໍສ່ຳນີ້ຊະພີ່ນ້ອງເນາະ. ມີແຕ່ວ່າເຮົາກະຊິເບິ່ງນ້ອງໆເພິ່ນໄປຄືເກົ່າ ຊິເບິ່ງຫ່າງໆພີ່ນ້ອງເອີຍເນາະ. ກະຊິຄອຍຊັບພອດຫ່າງໆ ຄອຍເບິ່ງນ້ອງໆເພິ່ນຄືເກົ່າ. ເຮົາກໍບໍ່ໄດ້ແມ່ນວ່າຊິປະຊິຖິ້ມດອກເນາະພີ່ນ້ອງເນາະ. ໂດຍ ເອົາ ມີແຕ່ວ່າສຳລັບຄລິບນີ້ກໍຍືດຍາວພໍສົມຄວນແຫຼະພີ່ນ້ອງເນາະ. ເມື່ອຍແດ່ ນ້ອງພັດໄຊກໍຢາກນອນແຫຼະ 10 ໂມງປາຍແລ້ວພີ່ນ້ອງເອີຍ. ໄປເດີ ຈັ່ງວ່າກັນໃໝ່ເດີພີ່ນ້ອງເດີ. ຖ້າຫາກວ່າຜິດພາດປະການໃດກໍຂໍໂທດຂໍອະໄພນຳຫຼາຍໆ. ຂອບບຸນຂອບຄຸນພໍ່ໆແມ່ໆ FC ທີ່ຜູ້ຫຼັກຜູ້ໃຫຍ່ທີ່ເຂົ້າມາຮັບຊົມ ແລະ ເປັນກຳລັງໃຈທາງນ້ອງພັດໄຊ. ກໍມີທັງຜູ້ຮັກ ແລະ ກໍຜູ້ບໍ່ຮັກເນາະ. ກໍຂອບບຸນຂອບຄຸນຫຼາຍໆ ທີ່ເຂົ້າມາເບິ່ງມາຊົມໂດຍຕະຫຼອດມາເນາະ. ຖ້າຫາກວ່າຜູ້ໃດຮັກກໍຝາກເປັນກຳລັງໃຈນ້ອງພັດໄຊເດີ. ຜູ້ໃດບໍ່ຮັກບໍ່ມັກກໍບໍ່ເປັນຫຍັງເນາະ, ບໍ່ມັກກໍແຄ່ເລື່ອນຜ່ານ, ກົດເລື່ອນຜ່ານກໍໄດ້ເນາະ. ນ້ອງພັດໄຊກໍເຮັດໜ້າທີ່ໃຫ້ມັນດີທີ່ສຸດກໍພໍພີ່ນ້ອງເນາະ. ບໍ່ມີໃຜຮູ້ວ່າເຮົາເປັນແນວໃດພີ່ນ້ອງເອີຍ. ເຮົາມີແຕ່ຕົວເຮົາເອງທີ່ເຮົາຮູ້ ແລະ ປະຕິບັດເຮັດແຕ່ລະມື້ໃຫ້ດີທີ່ສຸດກໍພໍພີ່ນ້ອງເອີຍ. ຜູ້ທີ່ເພິ່ນເວົ້າໃສ່ເຮົາ ເພິ່ນກໍບໍ່ໄດ້ຫາເຂົ້າຫານ້ຳໃຫ້ເຮົາກິນດອກພີ່ນ້ອງເນາະ. ໄປ ຜິດພາດປະການໃດຂໍໂທດຂໍອະໄພນຳ. ຢູ່ດີມີແຮງ ໂຊກໝານລ່ຳລວຍພີ່ນ້ອງເອີຍ. ໄປນອນແລ້ວ ບາຍບາຍ ຝັນດີ.